जेरुरो शिम एगा महापणिता मोगो सियारो प्याजी अमरा पुरामियु मिंगला येता धमा योंजी बो द्वे 14 ये तला 62 खु ने नाइट होचा सोमारो मुआ तो उछान दो खंडो इ फया पिउ पिन अलु ये से छ तयारो गोजो गोजी बिरकाला सब जा रहा बाबे भैया ला ये तो बेमान काम बिरकाला पियो सुबी सुमा नी रे सुरा ले गोजो का ने ने रगा रमा रे जो म्या म्या दी बो रे सुरा मत है इगे तो मत बिरकाला था रो जम्मा ये संदा ये यो सो नहीं दे ये रे पे सुन ले छि हैं जे यार कहीं करो म्या जी म्या ले दिखान जा रहा बाबे ဘုရင်ရတဲ့ဒီတိုင်းပါပဲကျမချမ်းသာလို့အကြောင်းညွှတ်လို့ရှိရင်တိခံပြီသားလို့ရှင်အေးနဲ့နေကြဖို့ပေါ့ဒီနေ့ဒုက္ခတို့ကစေရီဟောင်းတွေပြန်ပြီးဒီကလာခြေတွေပါတယ်တင်ခြေတွေပါတယ်တင်ပြီးဒီကလာတန်ခါတွေကိုဖယ်ကျိုးဆရှိသည်နဲ့ဒီလိုက်ရင်းတွေကိုဆန်းဆရှိသည်လုံးလုံးကုန်လူတန်းပြီးဒီကာလနိဗ္ဗာန်ရမှန်ပြီးလူတန်းတဲ့ရေစက်ချဘွဲကဒီနေ့ပါနေတယ်လို့အားလုံးတရားဓမ္မတွေမှတ်ပါနော်အဲ့ဒီရေစက်ချဘွဲကိုလည်းအကြောင်းပြုပြီးဒီကာလပြောရဆွေးရအကျိုးရှိတဲ့ရှိအောင်ဒီတရားဓမ္မတွေလည်းမျက်စိလည်းနေလို့ရှိရင်လည်းမျက်စိမလဲတဲ့နည်းကိုပြောအောင်မျက်စိတဲ့ပြီပြီဆိုလို့ရှိရင်လည်းဖြောင်းတယ်ဖြောင်းဒီလားမြန်မြန်သွားဖို့စိတ်တွင်းရမှာအဲ့ဒီဝတရားရှိနေတဲ့တွေ့တရားနာတဲ့ဓမ္မတွေကဩရည်ရချက်တရားနာရမှာပါလားလို့သိခံပြီးတော့အောက်နေကြပါဘုရားတို့တော့ဥပဒနာဉာဏ်ကတော့ဖြင့်တကယ်ကျော်မပါမပြီးဘူးလို့မှတ်တာခိုင်းတရားစကြပါစို့ရသခင်ကိုယ်တော်မြတ်ကြီးသည်ဤတမ်းမေပုံညာအာသွက်ခေယံဝါဟောတုဆိုတဲ့လူပါအကောင်းဆုံးလို့ပြောတယ်ဒီဘုရားနဲ့ပြင်ပြီးရှိတယ်ပါတဲ့တင်တမိတွေပါတဲ့ပူဇော်ဓမ္မနည်းပါတဲ့ခင်မျိုးမျိုးဘုရားမှာသင်တဲ့ဖွေရလောက်တာပြီးတဲ့အာသောတရားကုံကျင်လို့လုပ်တယ်လို့သူရှင်တရားဓမ္မတွေကမှတ်ရတယ်နော်အာသောတရားကုံမြင်လို့လုပ်တယ်ဆိုလို့ရှိရင်အာသောတရားကဘယ်မှာကနေတော့ကုံရမှာလဲဆိုတော့မေကွန်းကဒကာစစ်ပေါ်မှန်ပါပါရိုးရိုးပြောတော့အာသောတရားကုံလို့သူတယ်လို့ဆိုတာပဲအာသောတရားဘယ်ကနေလို့ဘယ်လိုခွာရမယ်ဆိုတာမသိလို့ရှိရင်လည်းမခွာရလို့ရှိရင်တော့မကုံဝေဘူးဆိုတဲ့အသေးပဲကရှင်းတင်နေတော့မှန်ပါပါဒါကြောင့်အာသောတရားကဘယ်မှာကနေတယ်ဆိုတာသိဖို့ဆိုတော့ဥပါင်းတို့ရေးမကြည့်ဘူးဆိုတော့ဆိုနေကြတာပဲဣဒံမေပုံညာမေရိတဲ့ဣဒံပုံညာဤကောင်းမှုစီအာသောခင်အာသောတရားလေးပါးတွေပုံညာအာသောခယံဆိုတာနိဗ္ဗာန်ပါပဲဝံရွဆောင်နိုင်သည်ဝါပို့နိုင်သည်ဟောတုဖြစ်ပါစေတည်းဆိုပြီးတော့ခန့်တို့ကိုချမ်းတို့ယူကြတာပါပဲတို့တော့ပြောရုံနဲ့ဒီကံကောင်းနဲ့လွတ်ရုံနဲ့လည်းဥဒ္ဓဝိယမပြီးသေးဘူးမပြီးသေးပါဘူးတခါကျရဲ့မပြီးသေးပါဘူးတဲ့အာသောတရားကဘယ်ကနေလို့ဘယ်လိုခွာရမယ်ဆိုတဲ့ဥစ္စာသိပြီးမှဒီခွာလိုက်မှသာလျှင်ဩဓာကုမနိဗ္ဗာန်ရောက်မှာပါလားဆိုတော့ဒီလူဒီဓာကုအောင်လုပ်တဲ့လူဆိုတဲ့အသေးပဲကိုသက်ရောက်မှသာလျှင်ဖုတ္တမှာပါပဲအဲ့ဒါကြောင့်ဒီရစ္ဆာမျိုးကိုလည်းဒကာဓမ္မတွေသို့တို့တွင်နေသိအောင်ဒကာသက်ကြိုးစားနှတ်ထောင်ပါပဲဒီဒကာဓမ္မတွေကလူတွေကြမ်းကြတဲ့ဒကာဓမ္မတွေတရားထုတ်နေတဲ့ဒကာဓမ္မတွေခန္ဓာ၅ပါးရှိကြပါတယ်ဆိုတာလူတိုင်းသိခန္ဓာ၅ပါးရှိတယ်ဆိုတာလူတိုင်းသိပြီးဒီကာလနေတော့ဩအာသောတရားကဘယ်များကတ်ခိုးနေလို့ဇာကုံအောင်လို့ ਆ ပါလိမ့်မလဲဆိုတော့မေကွန်းကထွက်လာမှန်ပါပါအာသောတရားကဘယ်မှမကတ်ဘူးဒကာဓမ္မတို့ခန္ဓာကိုယ်ကတ်တယ်မှန်ပါပါ
ာသောတရားပဲကန့်တယ်အဲ့တော့ခန္ဓာကိုယ်ကန့်နေတော့ခန္ဓာကိုယ်မဖြတ်နိုင်လို့ရှိရင်ကံမြဲကန့်ခန္ဓာကိုယ်မဖြတ်နိုင်လို့ရှိရင်အဲ့ဒါကြောင့်ဒကာဓမ္မတို့သေသေးချာချာမှတ်ရမယ်ဗေဒတိသာကိုယ်ကပူဇော်တယ်ဆိုတာလည်းအလုံးပူဇော်ကိုယ်ကကြဖို့ဒီထားတာပဲဥစ္စံသောခန့်တော့ကနော်အဲ့ဒီကဲလို့ဒီသာကိုယ်ကတယ်ဆိုတဲ့ဥစ္စာလည်းခါဟောင်းပြင်းတဲ့ဒါနပဲအဟောင်းပြင်းတဲ့ဒါနပဲလို့ဆိုရင်တော့ဗျာဟောင်းပြင်းတဲ့ဒါနဒီကားလို့ဆိုလို့ရှိရင်ဗျာအလုံးသောပုဂ္ဂိုလ်တို့ရှင်မျိုးဝဲချအောင်မြတ်စွာဘုရားလည်းတင့်တယ်အောင်ဆိုပြီးကြလာဓမ္မိတွေလည်းလူတာပဲအင်္ဂလိပ်နဲ့ကွာမမှန်ပြီးဒီကရလာကုံကြခံပြီးစဉ်းစားတာပဲ။ဒကသံဃာတွေလည်းထိုက်တန်တာတွေလူတာ၊ဇာသမားလည်းထို့သူပဲသူက။ဒါရီယဒါနတွေကြီးပဲဆိုတော့ဒကရမတွေတဲ့။ဒီဒါနတွေလူတဲ့အလူဒီကားလည်းဆိုလို့ရှိရင်အာသောကုံမြင်လို့လူတဲ့လူဖြစ်ရမှာ။အာသောကဘယ်ကနေတော့။ခန္ဓာမှာအာသောတရား၄ပါးကကာမကွာဆိုတဲ့စာဒီခန္ဓာကိုယ်ကြီးက၅ပါးရင်ကာမဂုဏ်ဖြစ်တယ်ဒီခန္ဓာကိုယ်ကြီးခင်းတယ်လို့ရှိရင်ဒါကာမကွာဒီခန္ဓာကိုယ်ကြီးမျိုးနောက်ထပ်ရခြင်းတယ်ဆိုရင်ဘဝကွာဒီခန္ဓာကိုယ်ကြီးခင်းတယ်ဒီခန္ဓာကိုယ်ကြီးမျိုးကိုနောက်ထပ်ရခြင်းပါတယ်ဆိုတော့ဘဝကွာဘဝတောင်းတာဘဝကွာဖြစ်ကဲတခါစဉ်းစားပါဦးနဲ့ဒီခန္ဓာကိုယ်ကြီးကိုအဲငါ့ကိုငါ့အထင်းနေလို့ရှိရင်ဒိဋ္ဌာသဘောသဘောကြဒီကံနာကိုကြီးငါ့ကိုငါ့အထင်းနေဒိဋ္ဌာသဘောဖြစ်ပါတယ်တဲ့ဒီကံနာကိုကြီးကိုဒုက္ခသစ္စာလို့မသိပြန်ရင်အဝိဇ္ဇာသဘောဒါပြန်ဒီကံနာကိုကြီးကိုပဲမှီးနေတာသာသောတရားလေးပါပဲကတ်နေပါလိမ့်အဲ့တော့ဒဂရမလေးတဲ့လူတဲ့တန်းတဲ့ပေးတဲ့ကန်းတဲ့ဆိုတာလဲဆရာကောင်းသမားကောင်းလမ်းညွန်ကောင်းပြုမှာဥပါအောင်ရေနေရကြမှာနော်ရော့အင်းပေးလိုက်ရုံနဲ့လဲကုသိုလ်မရဘူးလဲရပါရဲ့အသောတရားစစ်ကုန်ကလားဆိုတော့မကုန်ဘူးဘယ်နေမှမသိသောကြောင့်ဘယ်လိုဖြည့်ရှင်းရမှမသိတဲ့အိဗယ်ရောက်မရောက်ဘူးဘယ်ရတဲ့ညာနဲ့စဉ်းစားပြီးကလာကြည့်တော့မှာဩကလျာဏမိတ်တလန်းကောင်းပြတဲ့ပုဂ္ဂိုလ်လွန်ရေးကြည့်ပါလားဆိုတာဘောလားဒါပြန်အသောတရားယခုရှင်းပြပါတယ်တဲ့ဒီကံတာကိုကြီးကိုခင်းတယ်လို့ရှင်လဲကာမတဝါဒီကံတာကိုကြီးမျိုးနောက်ထပ်ရခြင်းဒီကံတာကိုကြီးကိုငါ့ကိုငါပဲခင်းတယ်ဒီကံတာကိုကြီးကိုဒုက္ခသစ္စာလို့မသိရင်ဩဒါပြန်ဒီကနာကိုကြီးမှာဒကာဓမ္မတို့အာသောတရား၄ပါးခြံရမ်းနေပါလားဘုရားခြံရမ်းနေပါလားအဲ့တော့ခန္ဓာကိုယ်မင်းနေတယ်ခန္ဓာကိုယ်မှာသူရေတော့မြဲတွဲနေတယ်လို့ဆိုလို့ရှိရင်မလွဲဘူးသူပဲမှာရေတော့မြဲတွဲနေဒါပြန်ခန္ဓာကိုယ်ကိုမှဒကာဓမ္မတွေကဝိပဿနာဥသိပြီးဒီကလာဒီခန္ဓာကိုယ်ကြီးကိုမဖြစ်ဖဲနဲ့လူလိုက်မယ်ဆိုလို့ရှိရင်သူကကံမြဲကံ။ဒါပြန်ဒီကံကကိုကြီးကိုဖြည့်ဆည်းရလိမ့်မယ်ဆိုတဲ့အဓိပ္ပာယ်ကိုရှင်းဖြည့်ဆည်းရလိမ့်မယ်လို့ဆိုတဲ့အဓိပ္ပာယ်ကတခြားမဟုတ်ပါဘူး။ဒီကရမကဝိပဿနာဆံရံရမယ်လို့ပြောတယ်။အလူရှိမျိုးရှိတဲ့အနေမှာဝိပဿနာဆံရံတဲ့ဌာနဒီသာလင်အမြတ်ဆုံးလို့သင်္ခုတ်တို့ပါဠိတော်မှာကိုတော်တိုင်ဟောတာ။အလူရှိမျိုးရှိရာတို့တွင်ဝိပဿနာသမထဥပဒနာဆံရံတဲ့ဒါနသာလင်အမြတ်ဆုံးဒါနဝါနိဗ္ဗာန်ပို့ဆောင်နိုင်တဲ့ဒါနအစ်စ်ဧကံဖြစ်တယ်အမြတ်ဆုံးပဲဆိုသဖြင့်သမထဥပဒနာဆံရံရမယ်ဆိုတဲ့ဒါနကိုသေးသေးချာချာမှတ်ကြပါဘာဖြင့်ဒကာဓမ္မတွေလည်းလူချက်တန်းချက်ပေးချက်ကံချက်ဘုရားဘာသာတွေဖြစ်ပြီးဒီကာလနေတော့လောက်ကြတာပဲတဲ့သမထဥပဒနာဆိုတာမဆံရံလို့ရှိရင်ဖြင့်အလူရှင်မျိုးတွေမှာအမြတ်ဆုံးမရှိဘူးဖြစ်နေသဘောပါကြ။ဒါပြန်လူမှာပါခြံရရမယ်ဆိုတာသဘောကြ။ပါခြံရ။သမထဥပဒနာခြံရရှိရမယ်။ဉာဏ်နဲ့ခြံရရှိရမယ်ဆိုတာသေချာမှတ်ပါ။ကဲပါခြံရကြမယ်။အဲ့တော့ဒီခန္ဓာကိုယ်ကြီးကိုဒကာဓမ္မတွေကဥပဒနာရှိပါလိမ့်မယ်။ခန္ဓာ၅ပါးဘာလို့ကြ။
ဝိပဿနာရှုလိုက်တဲ့အခါကျလို့ရှင်ဖြင့်တဲ့ဒီခန္ဓာကိုယ်ကြီးမှာအဖြစ်ပြအိ္ိ္ဆာတွေသင်္ခါရဒီအိ္ိ္ဆာလမ်းဆုံးတယ်ဆိုတာသိပြီအဲ့တော့သင်္ခါရဒီကလို့ဆိုလို့ရှင်ဖြင့်ပြုပြင်တာကသင်္ခါရဟုတ်လားပြစ္စည်းတာကပြုပြင်တာကပြစ္စည်းတာကဒါဖြင့်ဒီကန္နာကိုကြီးကမေကမွေးလာသလားပြုပြင်တတ်တဲ့တရားတွေကပြုပြင်လို့ပေါ်လာလားလို့မေးတဲ့အခါကျတော့ဟောဒီဝိပဿနာကကံစိတ်လူဟာကပြုပြင်ပြုပြင်လို့ပေါ်လာခြင်းကြောင့်သူသင်္ခါရတရားလို့မှတ်ပါဒါပါကြဒီဘက်ကနာမခန္ဓာ၄ပါးဆိုတဲ့နံတရားတွေကအာယံဒွါရကပြုပြင်လို့ပေါ်လာဒါပြန်သူလည်းသင်္ခါရတရားခန္ဓာယူပက္ခန္ဓာကကံစိတ်ဝိရူဟာရဆိုတဲ့အကြောင်းတရားလေးပါးကပြုပြင်တော့ပြုပြင်လို့ပေါ်တဲ့အခိုက်အတန့်မှာသင်္ခါရလို့မှတ်လိုက်ပါသဘောကျဒီနာမခန္ဓာလေးပါးကအာယုန်နဲ့မျက်လုံးနဲ့ဒီဘက်ကအာယုန်နဲ့မျက်လုံးနဲ့တိုက်မှာဉာဏ်စိတ်ဆိုတဲ့နာမခန္ဓာလေးပါးပေါ်တယ်ကြာစိတ်ဆိုတဲ့နာမခန္ဓာလေးပါးကြံစိတ်ဆိုတဲ့နာမခန္ဓာလေးပါးသူတို့ကအာယုန်နဲ့ဒီသူ ద్వార ရနဲ့ပြန်တိုက်မှာနှခုတိုက်မှာပေါ်တာဘုမာလက်ခုလက်ဘွားနှစ်ခုရှင်ပြီးတကလာရိုက်လိုက်တဲ့အခါကျတော့ဘုလက်ခုတန်ထွက်လာတယ်ဆိုတာမရှိဘူးလားဟုတ်သူပဲဟိုအာယုန်နဲ့ဒီကခန္ဓာကိုယ်ကမျက်လုံးကြည့်နားကြည့်တော့နဲ့တဲ့ပြီးတိုက်လိုက်မှသာလဲနာမခန္ဓာ၄ပါးကပေါ်နေဒါဖြင့်ဒီတရားတွေကိုပေါင်းစုံခေါ်တော့သူ့လည်းသူများပြုပြင်လို့ပေါ်သွားကြောင်သူ့ပါခေါ်ကြသင်္ခါရတရားဒီနာမခန္ဓာလေးပါးလည်းကိုယ်နဲ့ကအာယံ द्वार ရနှစ်ခုကပြုပြံမှပေါ်ခြင်းကြောင့်သူ့ဘာခေါ်ကြ။ဟောဒါဖြင့်တရားဓမ္မတို့သဗ္ဗေသင်္ခါရဖြစ်သွား။သဗ္ဗေသင်္ခါရဖြစ်ပါပြီတရားဓမ္မတို့။သဗ္ဗေလုံးစုံသောဆိုတော့သူတို့ပေါ့ဗျာ။ဒီတရားတွေဒီကားလို့ဆိုလို့ချင်းနဲ့သင်္ခါရတရားတွေဖြစ်။ဒါဖြင့်သင်္ခါရတရားတွေကိုတရားဓမ္မတွေသိပြီးဒီကာလနေတော့သင်္ခါရတရားသည်ဒဂရမတို့သိပြီးသားတဲ့သဗ္ဗေသင်္ခါရဖယ်လန်းဆုံးဩသင်္ခါရတရားအနိစ္စလန်းဆုံးတယ်ဆိုတာခန္ဓာကိုယ်ကြီးကအနိစ္စနဲ့အနိစ္စလန်းဆုံးဆုံးနေပါလားခန္ဓာကိုယ်ကြီးကအနိစ္စပဲလန်းဆုံးနေတယ်ဆိုတာကျင်းရကြဩဒါပြန်ဘယ်မှာကြောင့်အနိစ္စလန်းဆုံးပါလိမ့်မလို့မေးတော့မှဒဂရကျွေးလို့ဥလာဥလို့မပေါ်သေးဘူးပေါ်ပါပါသင်္ခါရတရားမှုဗျာဘယ်လိုပေါ်လာပါလဲသင်္ခါရတရားမှုဘယ်လန်းဆုံးဒါဖြင့်တို့တသံတရားလုံးနေခဲ့တဲ့ခန္ဓာကြီးကသင်္ခါရတရားကပြုပြင်လာရဲ့အနိစ္စဆိုတဲ့တရားကဖြစ်ချလာသင်္ခါရတရားကပြုပြင်လာပါဗျာအနိစ္စဆိုတဲ့တရားဒါဖြင့်တို့ဟာတောင်ဖို့ဖြစ်အောင်ညချတယ်ရလို့နေ့လေကြတော့ဖုတ်ကောင်းတွေကဖြည့်ချဆိုတော့ဒီတောင်ဖို့ဒီကဖြည့်လိုက်ဖြည့်လိုက်ခင်းနေမှာပဲမှန်ပါပါသို့သူပဲတဲ့ခန္ဓာကိုယ်ကြီးမှာငါကဖြစ်ပြက်ပဲရှိတယ်ယောက်ျားမင်းမှမရှိမှန်ပါပါခန္ဓာကိုယ်ကြီးမှာဘာရှိပါလိမ့်မယ်ရှိပါပါယောက်ျားမင်းမှမရှိပါဘူးဆိုတာမသေးကြလားမှန်ပါပါအေးသေးကြတော့ဒီချမ်းတို့ဒုက္ခတွေကသေချာမှတ်ပါကိုရေးရတဲ့နေရာမှာတော့ကြီးနေတယ်ဆိုတာမှတ်ပါကောင်းနေတာဖြင့်သင်္ခါရတရားပဲလွန်ဆုံးအဲ့ဒါကိုသဗ္ဗေသင်္ခါရဆိုရင်ဒီနှစ်ခုဆိုပြီးအောင်းမလိုက်ဘူးအနိစ္စဆိုလို့ရှိရင်လည်းအော်ဒီနှစ်ခုမရှိတာဆိုသဗ္ဗေသင်္ခါရဆိုတာဒီနှစ်ခုပေါ်လာတာဆိုအနိစ္စဆိုတာကမရှိတာဆိုတော့နေရာကြပြီဒီကောအော်ဒုက္ခနာကြီးကလူတုံးကခန္ဓာကိုယ်ကြီးကသဗ္ဗေသင်္ခါရခန္ဓာကိုယ်ကြီးကယခုခါမှာမရှိတော့ဘူး။ဟောအနိစ္စခန္ဓာကိုကြည့်ပါလား။ဘုမကျောင်းမှာသင်္ခါရီ၊ကော်ဖီတွေပါတဲ့တိုက်တုံးက၊ကြလိုက်နေတိုက်တုံးက၊ဆွမ်းဆန်တဲ့လောင်းတုံးကသင်္ခါရခန္ဓာကိုကြည့်ရအနိစ္စမှာလမ်းဆုံးခဲ့လို့အခုရှိသေးရဲ့။မရှိတော့ဘူးဆိုတာသိနေကြ။အဲ့ဒါလေးကိုဘုရားသခင်ကိုရောင်းမြတ်ကြီးကမင်းတို့ကအာသောတရားကိုမြင်မြင်လို့ရှိရင်ရတာအရင်မရှိတော့ကံနဲ့ပညာရဥပဒနာပညာဖြင့်ပတ္တိရှိလိုက်ပါဒီသင်္ခါရတရားကြီးပြက်တာအိ္ိ္ဆာရောက်တာကိုမင်းတို့ပညာနဲ့ရှိလိုက်ပါသဘောကျပညာနဲ့ကြည့်တော့ရုပ်ကလေးတွေကလည်းအင်းငြိမ့်လိုက်အင်းလှုပ်လိုက်
ยิงไล่ซุบไล่ซะတော့ญินเนยุคก็ญิงที่ชุบตัวแล้วก็ซุบแต่ยุคก็เตสะทุบล่ะแล้วก็ติงคาระก็ปิเสียนแล้วก็สะทุบล่ะดีไดมันเนี่ยอ๋อแล้วเนี่ยตะกะนะอุจันโตที่อารมณ์เตียนะตะกะระมะฤอิงคะละได้ยุคที่นันติชื่อเลยครับเป็นรู้จักไม่ชื่อบาเลยมันเมยได้ขาจ้ะตะกะระเตียหมดเพียงอนิจจังลั้นซุบแก ยกุบาลเตียนาเตียนาเตียนานี่ครับเนี่ยยกุบาลเตียนาครับดิเตียาก็เบลั้นซุ้มอ๋อแต่เป็นเตียนาเองแหละอกุชอกจะชอกแต่ตันนี่ให้ชุบพอเสียมีนอกจากอัธุแก่อตันก็ตะคาบัวเสียครับเนี่ยบาลเตียนานี่จ้ะตะกะระเตียนาเตียนาอตอจายานานในล่ะขณะไปเป็ดตาเว้ย เอ้ยเกลือยราจินคานะติงคาระเตียเป็ดต้อคานะปัญญาญาณเนี่ยปัตติจิไปပါปัญญาเนี่ยจิไปเลยเนาะปกติเนี่ยลงเนี่ยတော့ไม่จิไล่ပါเน่ละติงคาระเตียเป็ดตาเบนี้นี่มาเนี่ยติงคาระเตียเป็ดตาเนี่ยไงยราจินคานะปัญญาญาณเนี่ยปัตติจิไป ဘာနဲ့ကြည့်ကြ။ဉာဏ်ဉာဏ်နဲ့ကြည့်လိုက်တော့သင်္ခါရတရားတွေဘယ်နဲ့ဖြစ်။ဉာဏ်လိုက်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 ဒီလိုမနေဘူးလား။အော်ဖြစ်လိုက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 ်နေတော့ဒီကကာမသောကဒီဖြစ်ပြည့်ကြီးတော့မလို့ခြင်းဘူးဆိုတော့ငါအာသောကာမသောကကုန်သွား။မကုန်ဘူးလား။ နောက်ဘဝလည်းဒီသင်္ခါရတရားဒီလိုဖြစ်ပြနေဦးမှာပဲဆိုတော့ဘဝတော့ပါဘူး။ဒီအနည်းကဖြစ်ပြနေတာပဲဆိုပြင်ငါ့ကောင်ငါဟုတ်သေးရဲ့။အဲ့ဒီဒိဋ္ဌာသွားရခုအသိနဲ့ပဲကုန်သွား။ဖြစ်ပြနေတာဒီပါသစ္စာတော့မေးလိုက်။ဟောဒုက္ခသစ္စာသိပြန်တော့အဝိဇ္ဇာသွားကုန်သွား။တော်ဖြစ်တယ်။ဘာငေးတော်ဖြစ်တယ်လို့ ကြွေအမနာဖို့တံသွားပြီနော်အဲ့ဒါအော်အာသောတရားကုံကုံဆိုတဲ့ဥစ္စာငါတို့ဒီကားလို့သတိချင်းဖြင့်ပညာနဲ့ခန္ဓာကြည့်တော့မှာအာသောတရားကုံတယ်ပညာနဲ့ခန္ဓာကြည့်လိုက်တော့အာသောတရားကုံတယ်သိပြီကြာကြာမှတ်ကြပါဒကာရမတို့ကလေးတွေသင်တယ်လို့သင်နေတာနော်ဒီတရားက သူကံသေးဘူးဟာလာလုပ်လိုက်လို့ဖြစ်ပေါ်လာသူကအာယုံတော်ကလုပ်လိုက်လို့ဓမ္မခန္ဓာ၄ပါးကဖြစ်ပေါ်လာဖြစ်ပေါ်တဲ့အခိုက်အတန့်ပါခေါ်ကြမှာဖြစ်ပင်မဲ့သူ့မှာလည်းဇာတိဇရာမရဏကပါလာတော့ပြည့်ပြည့်သွားရှင်မှန်ပါဗျာပြည့်သွားတော့ဘုရဲ့ဖြစ်ပေါ်လိုက်ပြည့်လိုက်ဖြစ်ပေါ်လိုက်ပြည့်လိုက်ဖြစ်ပေါ်လိုက်ပြည့်လိုက်ဒါနဲ့ပဲချိန်ကုန်နေတော့ဒကာဓမ္မတို့တယောက်စာဒီက
ဒီကြည့်ရတဲ့ဒုက္ခဆိုတာလည်းသူတယ်မဖြစ်ပါမပြတ်ပါစေနဲ့လို့တောင်းတာကြောင့်ကြလို့ဘယ်အရောရောအနာတပဲဖြစ်ရတာလဲဒကာရမတို့ဒုက္ခသစ္စာပေါ်လာတာပါပါပြရတာလဲပါပါအဲ့ဒါကြတဲ့ဒီလိုရှင်းလိုက်တာပေါ့ဒီမလို့ပေါ်လာတဲ့အနာနဲ့ဒီနာနဲ့သေသွားတယ်နဲ့တွက်လိုက်တာပါပါသေမလို့ဖြစ်တဲ့အနာကိုလည်းဒုက္ခတဲ့သွန်းမလားဒုက္ခတဲ့သွန်းမလား ရှင်တော့ရှင်းနေသေးတယ်မသေးသေးပါဘူးသို့တော့အသေးနာပေါ်လာပြီဆိုတော့သေဖို့ရအနာပေါ်လာပြီဆိုတော့အားလုံးကစဉ်းစားကြည့်ပါဒါအကြိုက်တာဖြစ်နိုင်မဖြစ်နိုင်ဘာလို့သေဖို့အနာပေါ်လာသေဖို့အနာပေါက်လာတာဘယ်လိုဘောသာပြည့်ရှိဒါဖြင့်သူလည်းဒုက္ခသစ္စာနောက်တခါကိုယ်ရှိတယ်မှန်ညာနဲ့ကြည့်လိုက်တော့သေသောပြန်တော့ဘာသစ္စာဒါဖြင့် ဖြစ်ပေါ်တာကသေနာပေါ်တာပဲသစ္စာဒီသေးတာပဲဆိုတာသဘောကျအဲ့ဒီဖြစ်တဲ့ဒုက္ခသစ္စာကြီးကိုမြင်ပြီးတဲ့ကာလဒီဒုက္ခသစ္စာကြီးမှလွတ်ချင်ပြွတ်ချင်ယွံကျင်းမုံကျင်ပြင်းရင်ရှိသည့်ဖြစ်ပါ၍ဒီစီရီတိသာပြီးအများကိုးကွယ်ရမိမိကိုးကွယ်ရအများကိုးကွယ်ရကိုဒီဖြစ်တဲ့ဒုက္ခသစ္စာကြီးကိုအမှန်မြင်ပြီးဒါလွတ်ချင်လို့ ဒီရတော့တိသာကိုယ်ွယ်ပါတယ်လို့စိတ်ကြောင်းပြရမှာအာသောကုအာသောကုရာကြသဘောနဲ့မှတ်ကြစမ်းပါဒကာရမတွေလည်းတော့ခန့်တို့ဦးချမ်းတို့အကြောင်းပြုပြီးဒီကာလဒီတရားပေါ်လာရမှာဘုရားဒါမှလို့ရှင်ဥပဒနာဆက်ပြီးဟောဖို့ပါပဲဘုရားဒါဥပဒနာအစီမှန်ပါဗျာ
ဟုတ်ကြဒါဖြင့်အာဂေါတယကုံညာနိဗ္ဗာန်အာဂေါတယကုံညာဆိုတာနိဗ္ဗာန်အာဂေါတယကုံညာဆိုတာနိဗ္ဗာန်နိဗ္ဗာန်ပဲဆိုတော့အခုခန္ဓာကိုယ်ရာပညာရပတ္တိနဲ့အနိစ္စကဗေဒင်္ခါရအနိစ္စကိုသင်္ခါရတရားအနိစ္စလားဆိုအဲ့ဒါပညာနဲ့ကြည့်ကြအာဂေါကုံဗေဒင်္ခါရအနိစ္စကိုဘာနဲ့ကြည့်ကြလဲပညာနဲ့ကြည့်လိုက်တဲ့အတွက်ဘာကုံသွားလဲဩော်ဒါဖြင့် ကနလိုချင်တာငါ့ဦးချမ်းနဲ့လိုချင်တာအာသောတရားကုံကပါလို့ဆိုတော့မကြည့်ရင်တော့မကုံပါဘူးမှန်ပါဗျာပညာနဲ့မကြည့်ရင်မကုံပါဘူးဒါဖြင့်တရားဓမ္မကိုပညာနဲ့ကြည့်မှသာရင်ကုံတယ်ဆိုတော့ဗျာကြီးကုံကျင်လို့တပည့်ရတော့ဒီဖျားကိုဒီသာကိုယ်ပါရေးဒီသံတွေကိုပြီးလိုက်ရှင်နေကွာအလုံးစုံရောကြီးတွေလှူတံပါရေးအဲဒီသံဃာများကိုလက်ထိုက်တယ်လှူတံတွေလှူတံပါရေးဆိုရဲ့ဥစ္စာ ဘာလိုကြံလို့တော့ဆိုတော့ဒါကုံကြံလို့ဒါကုံကြံလို့ဆိုတော့ဒကာရမတို့ဒီဟာကိုသိတဲ့ညာမရှိဘဲနဲ့မကုန်ဘူးဟောဒီသိတဲ့ညာနဲ့တပည့်တော်တို့ဒီဒီခန္ဓာသင်္ခါရတရားပြတ်တာကိုအမှန်ကမြင်ပြီးဒီကာလနေသောကြောင့်အာသောတရားကုံနဲ့ဟောဒီအာသောတရားကုံညာဖြစ်တဲ့အာသောတရားကုံညာဆိုတာဒကာရမတို့နိဗ္ဗာန်ပဲနိဗ္ဗာန်ပဲဆိုတာသိကြဘူး ဒါဖြင့်အာသောတရားကုံရနိဗ္ဗာန်ကိုရောက်ရပါလို့ဤဆိုတဲ့ဥစ္စာသည်ရောက်ရပါလို့ဤဆိုလို့ဘ ᱹ ဓမ္မပို့မှာမဟုတ်ဘူးဒကာဓမ္မတို့ဟောဒီညာမြင်ရတဲ့ပုဂ္ဂိုလ်မှဒီညာကပို့မှာဒါသိချင်စဉ်းစားပါဒီစကားအနံ့ရေးကြည့်တယ်ပုံရရောက်ရပါလို့ဤဆိုတော့ညာကမပါတော့ညာပို့မဲ့ပို့မဲ့ကတော့ကမရှိတော့ပို့မဲ့မက္ကင်ကမရှိတော့ ဒါကသက်ပဲစဉ်းစားကြည့်ပါတဲ့ကိုယ်တန်တန်ဒီမက္ကင်ကမပေါ်လာဘူးဒါပေမဲ့ပို့မဲ့တရားရှိသေးရဲ့အပြောသာရှိမှာပဲပို့မဲ့တရားကိုယ်တန်တန်မပေါ်လာဘူးသဘောကျဒါပြန်ကိုယ်တန်တန်ယခုခန္ဓာကြီးပြန်ပြီးဒီကရာကြည့်လိုက်တော့သင်္ခါရတရားတွေပြတ်တာပြတ်တာဖြတ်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 နဲ့ပြည့်နေတာမြင်တော့မှအဲဒီအာသောတရားကမြင်လိုက်ပြီနဲ့ဒီအာသောတရားတွေကဒကာအောင်ရှိသေးရဲ့မရှိတော့
ဘာကြမန်းကြီးကသူများပြောတယ်ရမ်းမန်းတာလားလို့မေးလိုက်တဲ့အခါကျတော့ရမ်းမန်းတာမဟုတ်ဘူးကိုယ်တန်တာမှာကိုဒီခိုက်တာမရှိတဲ့သူတို့မရှိရင်ချမ်းသာနေတာပဲကာမတော့ဆိုတဲ့လောဘမရှိလို့ရှိရင်ဘယ်မှပြည့်စုံသွားခြင်းလည်းမရှိဘူးဘဝတော့ဆိုတဲ့လောဘဘုံဘဝကြောင့်တဲ့လောဘမရှိဘူးဆိုလို့ရှိရင်လည်း ဘာမှပြရခက်ရမလို့တော့ဒိဋ္ဌာသောဆိုတာလေဒီကံတရားပြတ်တာမြင်သဖြင့်ပဲဒိဋ္ဌာသောကရှိသေးရဲ့မရှိပါဘူးငါကဟုတ်သေးရဲ့မရှိပါဘူးအသင်္ကာရတရားပြတ်နေတာဖြစ်ဒုက္ခပြတ်ဒုက္ခပဲလို့ခေါင်းကဟောလိုက်ပြန်ဒုက္ခသစ္စာသိတယ်မသိတာကအဝိဇ္ဇာဘူးမရှိပါဘူးသိတော့အဝိဇ္ဇာကလည်းချုပ်ဘူးမချုပ်ဘူးလားအဲ့တော့တပည့်တော်ဟောဒီ၄ခုပုံနဲ့နေရာကိုရောက်ရပါလိမ့်ဆိုတော့ဟောဒီကြီး
်ဘာကြမရလို့ရှိရင်ဒေါသမိရလားမင်းအင်းဒီကအဝိဇ္ဇာသွားမောဟမိဘာကြဒါဖြင့်ကာမသွားဘောဟသွားဒိဋ္ဌိသွားကလောဘမိအဝိဇ္ဇာသွားကမောဟမိဩဒီမိတွေငိမ့်တာဘာခေါ်ကြဒီမိတွေငိမ့်တာနိဗ္ဗာန်လို့သိသဖြင့်ဩတို့ဒီကဒီသင်္ခါရတရားတွေကိုအဖြစ်ဖြစ်ဉာဏ်နဲ့ရှုလိုက်တော့မှအာသောတရားကုံညာဆိုတော့ဆိုသူတို့မရှိတာပါလားသူတို့မရှိတာပါခေါ်ကြအဲသူတို့မရှိတဲ့ရှိကိုတပည့်တော်အခုခဏမရှိသလိုတကယ်မရှိတဲ့နိဗ္ဗာန်ရောက်ရပါလိမ့်မယ်အခုခဏမရှိသလိုတကယ်မရှိတဲ့နိဗ္ဗာန်အစအဆုံးမရှိတဲ့နိဗ္ဗာန်ဘေခကာလမှာအာသောတရားနဲ့အာယုံမပြုနိုင်တဲ့နိဗ္ဗာန်ကိုတပည့်တော်တို့ကျင်နေများနေတော့သာသမိကုသိုလ်ရှင်တွေရောဓမ္မမိတ်ဆွေတွေရောရောက်ရပါလို့အေးဆိုတာဒီကိုကိုယ့်ဟာကိုချောအောင်လို့မှရောက်တာသဘောပါကြအင်းသူများချောအောင်လို့ရောက်ကြလားကိုယ့်ဟာကိုချောအောင်လို့ဒါဒါဖြင့်ဤကဲ့သို့တဲ့ဒေဝီတော်ကိုပြုပြန်ပြီးတဲ့ကာလလူတန်းပေးကမ်းရတဲ့ဒါနာကုသိုလ်စေနာတို့ကြောင့်
ဒီတော့ဤခန္ဓာကိုဒုက္ခသစ္စာကြီးကိုအေကံတိတကယ်သိတဲ့ဉာဏ်နဲ့အာသောတရားဖြစ်တာကုန်တာကိုတပည့်တော်လူပွားမှာရှိတဲ့ဖြင့်အမြဲတမ်းကုန်တဲ့အလုတ်ကိုလုတ်ပြီးတကလားအမြဲတမ်းငြိမ့်တဲ့နိဗ္ဗာန်ရပါလို့ဤလို့သိခဲ့ကညွှန်ပါဘုရားဘာအောင်တော်ဆုံးရေးကြည့်တယ်ဒါကုန်မှုမောသဘောကြကြအဲ့တော့ ဒါကလည်းလူတဲ့ပုဂ္ဂိုလ်ကလည်းဒီအာသောတရားကုံညာကိုယင်မှမနှိပ်ပါဘူး။ဘုရားကလည်းရှုပ်နေတဲ့ပုဂ္ဂိုလ်ကတော့မှန်းနေကြသူပြောင်းနေကြမလို့တော့ဘူး။လူရင်းမှတ်တဲ့ကုံ။ဒါကြောင့်ဒါနလူပြန်လာအာသောတရားကုံညာညွတ်ပါ။ဘုရားကလည်းလုံနေတဲ့ပုဂ္ဂိုလ်ကတော့ညောမနေတဲ့ကသူ့ကိုယ်ကလုံရင်းကုံနေ။ရှင်းညာ။အဲ့တော့ဒါကလူတဲ့ပုဂ္ဂိုလ်ကအာသောတရားကုံညာကိုပြောင်းပြအောင်ပြောင်းမှ
ပါဒနာပါနမောလို့ရှိရင်ဖြင့်ဝိဒ္ဒရဏဖြစ်သွားမယ်တဲ့ကာမသောကနဲ့ဒီခန္ဓာကြီးခင်ပြီးဒီခန္ဓာကြီးအန္တရာယ်ခင်ဘူးငင်းဒါကြောင့်ဝိဒ္ဒအန္တရာယ်ခင်ဖို့ဘယ်ခင်ဖို့ဆိုဝိဒ္ဒရဏဖြစ်ပြီဒီခန္ဓာကြီးမျိုးနောက်ရကြံလို့နောက်ဘဝလည်းဒီခန္ဓာနဲ့ကောင်းတာကြီးရကြံလို့ဆိုလို့ရှိရင်ဘဝသွားဖြစ်သွားဘူးဝိဒ္ဒရဏပါရှင်ပါပဲအဲ့တော့ဒီဒိဋ္ဌာသောကလ
ตัวก็ไม่ได้แต่นอกกว่าลูกก้องน่ะก้องเสียไปแล้วอีสุญญะนะอวิชชาตัวก็ไม่ติดหรอกอวิชชาตัวก็ไปได้เพียงอาโกเนี่ยก็ลบไปมั้ยครับได้เพียงอาโกเนี่ยก็ลบแต่หลุอสุผิดเสร็จแล้วเสียเพียงตะเวสังขารอนิจจังยราปัญญาปัตตรีเนี่ยฉิบิสกาละลบไปฉิบิลบออกมาอาโกเนี่ยกုံเอริ กုံเนี่ยเนี่ยกูเพียงพี่เลยตัวเอี่ยวจี้อ่ะอปอกจี้ป่าวอ่ะบาลูอีลูกเปลี่ยนพี่อ่ะครับดอรอเยจี้เนาะครับดอรอกูเยจี้เลยสรุปเพียงสกาธรรมรู้ไปเลยเลยเปลี่ยวนี่แหละก็ตะยิ้มอยู่ก้องครับดาลูกวยเนี่ยมาสรุปเพียงสกาจวยถ้าเราเปลี่ยวเพิ่นนี่เราเปลี่ยวเลยเช่นเนาะกูก็บ่เปลี่ยนอ่ะชาก็บ่กูเปลี่ยวเนี่ยมาเช่นบาเปลี่ยวเนี่ยมานาที่มาหมดเราเปลี่ยวไปแล้ววงอะไรเลเลเนี่ยเช่นเพียง ခါရဲဘုန်းကြီးဆိုတာဆိုရတဲ့ပြပါလို့ဖြစ်တော့။ညာကလေးပြပါ။ဆိုရတဲ့ပြရပါလို့ဆိုသူဆိုချင်တာဆိုတာငါအကြီးအောင်မဲ့နေလို့ရှိရင်ဘာဆိုမှမသိနဲ့ထပ်ပါလေ။ရှင်းမလား။အဲဒါကြောင့်အာသောတရားကုံညာဆိုတာဝိပဿနာရှုပ်ပြီးဒီကလာမြင်တော့မှအဲဒီအခုရှုတဲ့ခိုက်တံမှာအာသောကမြင်တယ်။တရင်ကားဖြင့်ဥပဒနာညာကပယ်ထား အဲပဲတော့ခန္ဓာကိုယ်ထဲမှာအော်အခုညဉ့်ညံ့ဆရာလေးကြွရတယ်။အာသောလေးခਿੱတ္တချုပ်တာနဲ့ညဉ့်ညံ့ဆရာမှုလေးရနေတယ်။ဒီညဉ့်ညံ့ဆရာမှုအစ်စ်ကြီးကိုရလို့လို့လှူဒန်းပါရဲ့ပြက်လိုက်။ပြန်လိုက်ပါပြန်လိုက်ပါ။ဒီချိန်မှာကျန်တဲ့တော့ခန္ဓာကိုယ်စိတ်ပြန်ဖို့အရေးပါဘူး။သဘောကျ။ဒါပြန်ဣဒံမေပုံညာအာသောခံရဝါဟောတုဆိုတဲ့ဥစ္စာဖြင့် ဣဒံမေပုံမေရိတဲ့ဣဒံပုံညာဤဖရာတိသာကိုယ်ွယ်တဲ့ကုသိုလ်ဒီအာသောခံအာသောတရားလေးပါးတွေပုံညာကိုဝဟံရွတ်ဆောင်နိုင်သည်ဟောတုဖြစ်ပါစေသတည်းဆိုတာဟောဒီညာကရွတ်ဆောင်ဘုရားရွတ်ဆောင်ပေးပါလေအဲညာကရွတ်ဆောင်ပေးပါဖြစ်တော့ညာကလိုလိုပေါ်သလားတဲ့အနိစ္စဝရသင်္ခါရမြင်အသဘေသင်္ခါရအနိစ္စမြင်မှာပေါ်လား ဘုရားပေါ်လာတာဟုတ်ကဲ့ဘုရားပေါ်လာတာကမ္မတတဉာဏ်သာပေါ်လာတယ်။ကံကံရွတ်ရင်ကြည့်ပြီးလူတိုင်းနဲ့ဉာဏ်သာတကားကျွတ်ပေါ်လာတယ်။ဘယ်နဲ့ကဥပဒနာဉာဏ်ပေါ်လာရလား။မပေါ်လာဘူးဆိုတော့သိကြမလို့ဘုရား။အဲ့ဒါကြောင့်ကိုကဥပဒနာဉာဏ်နဲ့ဥသိပြီးသိချကိုယ်ွယ်ပါ၏လို့ကြောင်းကြပါ။သဘောကျ။ဒါကဓမ္မယေကြည်နေပြီ။ ဒီတဲ့တခါတခါဓမ္မတွေကတုတ်တက်လိုက်ပါဦးလို့ဆိုပြီးဥပါဝင်ဟောပြန်တယ်နော်။အခြားသို့သောဒီညာနဲ့ကြည့်တဲ့ခါတိုင်းညာနဲ့ကြည့်ပြီးနေတော့ဖုန်းငါတော့ပြန်အာသောတရားကုံနာပါပဲတဲ့။ကုံတဲ့ကုံကြည့်စမ်းပါဆိုတော့ဒုက္ခဒါဒုက္ခသစ္စာပဲလို့ကြောက်ကြည့်ပြီ။ဒါနိဗ္ဗာန်တိဒုက္ခ အဲဒါဆိုလို့ကြည့်တော့ခါနဲ့ဒုက္ခဒုက္ခသစ္စာနဲ့နိဗ္ဗာန်တိညှင်းမရအောင်ညှင်းမရအောင်ပါလေဓမ္မတို့ဘာလို့ရအောင်ညှင်းမရအောင်ပါဆိုတော့ဒီ
ဒါကရမတို့သင်္ခါရဒုက္ခကြီးသင်္ခါရပြည့်သွားတာကဒုက္ခပြည့်ပြန်တာသင်္ခါရပြည့်သွားတာကသူတို့ရောမဟုတ်လားပြည့်ပြန်တော့ပေါ်လာတာကပြည့်သွားတာကဟင်းဒါဖြင့်သဘေသင်္ခါရဒုက္ခတော့ဝင်သွားဒုက္ခသစ္စာပြည့်သွားဒုက္ခသစ္စာမဖြစ်သေးဘူးလားအဲဒုက္ခဒုက္ခနာငါးပါးဥစ္စာဒုက္ခနာငါးပါးဘာသစ္စာပါလဲကြီးသဘေသင်္ခါရဒုက္ခလို့ဟောတာသဘောကျ ဒုက္ခသစ္စာကောင်းဖြစ်သေးဘူးလားအဲ့ဒီဒုက္ခသစ္စာကြီးကိုကိုယ်ကျင်သေးလားပိုက်ကျင်သေးလားနောက်ထပ်များသုံးချကျင်သေးလားမေးရင်မင်းတို့ပြောပါမချကျင်လို့ရှင့်သူသတော်မုန်းတာသူတော်တော်မုန်းတာဒီမချကျင်လို့ရှင့်သူသတော်မုန်းတာဒီအဲ့ဒါဒီကားလို့ဆိုလို့ရှင့်ထနိုင်ပင်ဒီဒုက္ခဒုက္ခဖြစ်သွားပြီတဲ့ဒုက္ခသစ္စာကြီးယုံမုန်းကြီးငွေပြီးစူတမ်းပါလို့ပြောပါလေခဲအားလုံးတစ်ပွဲလုံးလိုက်ကြ ဒီတော်ဒီတော်မာတို့ဒီပါဘုရားကိုဒီပါဘုရားဒီဖရာကိုဒီပါဘုရားဒီသာကိုကိုယ်ရသောဒီပါဘုရားမင်းကြီးချင်းမင်းကြီးချင်းမလိုချင်းချင်းမလိုချင်းချင်းရှိသည်ဖြစ်ပါ၍ဒီပါဘုရားအာကိုတရားကုံရာကိုသာဒီပါဘုရားကိုယ်ရောက်လိုချင်းရောက်လိုချင်းရလိုချင်းဖန်တာဒီပါဘုရားဖြစ်ပါ၍ဒီပါဘုရားဒီသာကိုယ်ပါ၏ဒီပါဘုရား ကျင်ပရာဒါကိုညင်းွေပြီးတဲ့ကာလဒါကြီးကိုညင်းွေပြီးဒါမလို့ကျွန်တော်ကိုဒီဘုရားကိုအများကိုယ်ခေရအောင်ဒီသာကိုယ်ွယ်တယ်ဆိုတဲ့အိဗာကိုယ်ခန္ဓာမလို့ကျွန်တော်ဒီသာကိုယ်ွယ်ဒီသာကိုယ်ွယ်တဲ့နိဗ္ဗာန်ညာနဲ့နိဗ္ဗာန်သွားမလို့ကိုယ်ွယ်နိဗ္ဗာန်ညာနဲ့ဖရာပြည့်ပြင်တာ ဒါပြန်နေရာကြပါဘီတရားဓမ္မတွေရှေ့တစ်ဆင့်တက်ပါဦးနဲ့အသနိဗ္ဗာန်ဒီဒုက္ခေကဖြစ်ဖြစ်တာလေနိဗ္ဗာန်တည်းညင်းွေဒါနိဗ္ဗာန်ညာတကသိဖြစ်တာလေတရားဒုက္ခဖြစ်သွားဒုက္ခေနိဗ္ဗာန်တည်းဖြစ်သွားဘယ်နှနာလဲပညာရပတ္တိဖြစ်ဖြစ်ဘယ်နှနာတော့ယရာပညာပတ္တိဖြစ်ဖြစ်အခုတော့ဒုက္ခေနိဗ္ဗာန်တည်းသွားဖြစ်သဘောကျ ဘာဖြစ်သွားလဲဘယ်နှနာကတော့ကိုယရာပညာယပတ္တိဖြစ်တော့ဥပက္ခဏညာနဲ့ကပြင်းလားဘုရားနိဗ္ဗာန်ညာနဲ့မြင်လားဘုရားသဘောကျဘယ်ညာနဲ့မြင်ပါလဲနိဗ္ဗာန်ညာနဲ့မြင်တယ်ဆိုတာသိကြဘူးလားခင်ဗျာဒါဖြင့်နိဗ္ဗာန်ညာနဲ့မြင်ဒီတရားလဲဤလေအာဘောတော့ပုံနာမှာပဲတဲ့ဘုရင်ငွေတာတော့ဆိုတော့ရှင်ဒီခန္ဓာချင်းငွေ ဒီဒုက္ခသစ္စာကြီးညင်းွယ်ဒုက္ခသစ္စာခန္ဓာကြီးညင်းွယ်တော့ကာမသွားကလည်းဒုက္ခသစ္စာခန္ဓာကိုယ်ကြီးညင်းွယ်တော့ကာမသွားရှိသေးရဲ့ဘိုးဘွားလည်းဒုက္ခသစ္စာခန္ဓာကိုယ်ကြီးပဲရမှာဖြစ်နေတော့ညင်းွယ်နေတော့ဘောသွားတာဒီခန္ဓာကိုယ်ကြီးညင်းွယ်နေပါတယ်ဆိုတဲ့ကိုကငါ့ကငါဟုတ်သေးရဲ့မဟုတ်သေးတာတော့လည်းချုပ်ဒီခန္ဓာကိုယ်ကြီးကဒုက္ခသစ္စာလို့သိနေတော့ဝိဇ္ဇာရှိရင
ကျုပ်လိုက်ပြန်တော့လဲကြည့်လိုက်ပြန်တော့လဲဒကာရမတို့နိဗ္ဗာန်ညာနဲ့လူကြပါဘူးကဲလိုက်ကြတပည့်တော်တပည့်တော်မတို့ဒီသီကန္တာကိုကြီးကိုသုခသစ္စာအမှန်ကြီးဟုသိသောနိဗ္ဗာန်ညာဖြင့်ပြန်ပြ၍သူတန်းပါ၏ ဒီစီရီကိုဒီသာပါ၏အများကိုယ်ွယ်ရန်ဖောက်လုပ်ထားပါ၏ရှင်ဗျာခန္ဓာညင်းွေလို့သွားကအသောသားလက်ကုန်သေးတဲ်ခန္ဓာညင်းွေပြီးဒီကလာဒီစီရီဒီသာပြီးဒီကလာညင်းွေတဲ့ညာနဲ့စီရီဒီဖောက်ဘာခန္ဓာဒီဆောက်တာဒီညင်းွေတဲ့ညာနဲ့ဒီဆောက်တယ်လို့မှတ်ထားပါ တရားနှောင်းတွင်ကြတရားနှောင်းတွင်ကြဒုက္ခခန္ဓာညာရောက်နှလုံးသွင်းကြပါနော်ဘုရားနိဗ္ဗာန်ဒီဒုက္ခတော့ပြီးတော့ပြီတဲ့နှစ်ချက်ပြီးတော့ပြီမနေ့ကတဏ္ဍမကသဗ္ဗေသင်္ခါရအနိစ္စကိုယရာပညာပတ္တိနဲ့ကြည့်ကြတာဥပဒနာညာဒုက္ခနိဗ္ဗာန်တိဆိုတာကနိဗ္ဗာန်ညာခန္ဓာငါးပါးကဒုက္ခသစ္စာနိဗ္ဗာန်တိကနိဗ္ဗာန်ညာ
ऐसा मैं कहूँगी तो भी आप से बोलो दे रहे हैं। तो जैसे ना जब आप बालू दे रहे हो, ऐसा मैं कहूँ तो रहूँ सका। देखा मैं से फिया, तू का वही तो भी आप से आ मैं, वही तो भी तो रहा किले था, अन्य जेरे मालूम तो कन्य जेम मशीन है, सिंजेरे तू का नहीं बन फिया, बोझा, दिखा पापी आ मैं, ऐसा मैं कहूँ जिबेगा खाना का भाभी आ, दुगा विदु दी थी आ, दुगा निभान को थी आऊं, ऐसा सारे घर मारो, नहीं करने ने जाने तो देश आना था ना माँ, दुगा उन्हें एक नच्छ भी द्वारा को बहुत जा, देंगा अबे देंगा रा नेशा, जरा भी नहीं आप बदरी का तीन ना मन्या, दुगा तो ना तो माँ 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 पत्ती ना मन्या है सा ना मैं ना मान न्यान्दा चेंडा चौके नहीं बैंडी लो आ था नहीं बैंडी चौके हाँ ला चौके को नहीं बैंडी ना तो या ता तो कहते साफ़ जो तो अभी दिखा ला तो फिर तो कह भाला लो निंगवे रे न्याना सुवां बोलिया के तड़िया चेकरो विदुदी याने मैं गो दिया मैं कहना तू का मैं कहने पासिया तू का विदुदी किया विदुदी सोला रे घर मारे ऐसे ऐसे मारे सम्मान नहीं बनते बाजा विदुदी का बाबा ले मैं गोगा मैं न्यान विदुदी का मैं गोगा अरे जाओ घर मारे जालू से ने पास वाले जालू मारे सम और दिन ना बगा भालू आ मारूं सुरो फिर भी मैं किया ने ना बगा फिर भी मैं किया ये बाली होगा लान बहुत बाजा एंड तो ना बगा फिर भी सोम किया मैं सुरो तू विदुदी के द्वारा संजय द्वारा भाषित है एंड सोम जी सुरा विदुदी को सुरा राते दे जाजा मैं बाजी बाली जोगा एम जामा नहीं बांगो अजो गाँव में हुए ना बाली जो मलेशिया तो बहुत जा जा कहीं ना भी तू विदुरी भी हम लोग जाऊंगे ना तू विदुरी चलो इसे हरि आदवाजी आले बागा तेरा रमारु तो जब हम चलो इसे ना ले बैंग बैंग को काम आदवाजा ले बैंग बैंग को भाव आदवाजा ले बैंग बैंग को देख आदवाजा सिंधु जो को मशीन जो देख आदवाजा लोग हम सिंह वही आदवाजा ले बैंग बैंग को देवाइन देवाइन सोचा चाहिए तो मुंह तो चाहिए जाओ तो बोलिया कहीं जाने दी अगु नहीं बैंड दी धोखे सोचो आधुनिक यारे दिखाले सोचा चाहिए कहना आ रहा है कौन है जा रहा है कहीं जाने विदोरी से हम लोग जा बाजू सोचो दिखाना जी को जी अरगार मारो ये डाले बातें सा ये डाले तो बोलिया ये डाले ये डाले ऐ लो जी ले दो धोखा पाई मैंने नहीं दी दो भलु पाई मैंने नहीं दी तो ले लो फिर घर मारे हम मेरे चेंच चेंच अच्छे लग मचाए दो अब जाए भाभी ना अच्छे बातें सामो मचाए अब जाए ले वालों मचाए हाँ मचाए जादी मैं फे मचाए जादी मैं ला रहे खाजा ले चेंच चेंच घर मारे हो मैं सुरा नहीं बांगू ता मेनो रे खाना फिर भी मेनो खाना तो करते सारे मेनो मेन दे ऐ रो गोरे दियो सारे घर मारे का ऐ दियो सारे तो करते साबाला मलूज जनो बाबू सुरो तू अभी तो बीच अभी तो बीच रे सिंचे तो अभी तो बीच ले तू का फिर बैर घर मारे दिया मैं कैसे बात वापी तू अम्मे को तो आशे दिया अभी तो बीच मार दिया मैं को फिर तो बाजा कह रहा हूँ ये विदुदी चेते नहीं बांगो अभी तो लोजें जें सांडा जें बियाजी पीवे इबियाजी चार कोगे भाई सुरेले बेरे चेन्या विदुदी चेते नहीं बांगो हर इंजने लोजें लो दालें लुजां पेकां चीचा कोगे भाई चेन्या कहें डाबे कह रहा हमारे उबादना न्याम बने से मारे ऐ उपादान न्यांगा देखा देखा नशें मैं न्यांगा ऐ बाऊ नहीं तो ऐरा ऐंजा वाले डिजाइन में देखा रहा दिया जेठागु पठमान न्याने
ဒီသင်္ကာရတရားပြတ်တာကိုဒုတိယညင်းဝဲတဲ့ဉာဏ်နဲ့ကြည့်။သဘောကျ။ဒီသင်္ကာရတရားဒုက္ခသစ္စာဖြစ်ပဲလို့ပိုင်ပိုင်နေနေသိအောင်ကြည့်လိုက်လို့ရှိရင်ဖြစ်ဒုက္ခပြတ်ဒုက္ခပဲလို့ပိုင်ပိုင်နေနေသိရလို့ရှိရင်ဖြစ်ဒုက္ခသစ္စာဆုံးသွား။ဆုံးသွားတော့ဝိသုဒ္ဓိနဲ့မက်သွားဖြစ်။ဝိသုဒ္ဓိကနိဗ္ဗာန်မက်ကမညာ။သိရမလား။ဝိသုဒ္ဓိကအဲမက်ကန်ရှိပါကအဲဒါဖြင့်ဝိသုဒ္ဓိယာမက်ကိုသိညာအဲဒါဖြင့်ဒီညာနဲ့ဒီဝိသုဒ္ဓိဖြစ်ခြင်းလို့သူတန်းပါရေးဆိုတော့အဲဒီကလည်းဝိသုဒ္ဓိဖြစ်တဲ့အချိန်ကျတော့သူတို့ကလုံးဝကိုမရှိတော့ဘူးဒါဖြင့်အာသောတရားကုံညာနိဗ္ဗာန်ဆိုတာဒီဒီကဝိသုဒ္ဓိဖြစ်တော့သူကုံလို့ယုံနာတွေကဝိသုဒ္ဓိဖြစ်သွားတော့အာသောတရားကမကုန်ဘူးလားဒါပြန်ကုန်တော့ကိုတရားကုန်တာ ਨੇ ဒီကသမှုရိယချုပ်ဒီကဒုက္ခချုပ်သမှုရိယရောဒုက္ခချုပ်တာဟာနိဗ္ဗာန်ပါဘာသေချာမဗ္ဗဒဂာရမလို့ဒီအာသောတရားကုန်သွားတာကလည်းဒီကဝိသုဒ္ဓိလည်းဖြစ်ပါရောဒီအာသောတရားရှိသေးရဲ့ဒါပြန်ဒီအာသောတရားကလည်းဝိသုဒ္ဓိလို့ဆိုပြန်ဘာဝိသုဒ္ဓိတုံးတော့မေးတဲ့ကဟောဒီအာသောအငြိစေစင်ကြဲတဲ့ဝိသုဒ္ဓိသွားတယ်ဒါပြန်ဝိသုဒ္ဓိနဲ့အာသောတရားကုံငံနဲ့ဘာရှိသေးလဲအာသောအငြိစေကုံတာကိုဘာခေါ်ကြမလဲဝိသုဒ္ဓိပဲဆိုတော့ဒီနှစ်ခုကသမှုရိယနဲ့ဒုက္ခချုပ်သွားတာလို့မှတ်လိုက်ဘယ်လိုမှတ်ကြအဲသမှုရိယနဲ့ဒုက္ခချုပ်တာဘာခေါ်ကြရှင်းမလားဒါပြန်တပည့်တော်တို့ဒီညာနဲ့အာသောတရားကုံညာဝိသုဒ္ဓိဖြစ်တဲ့နိဗ္ဗာန်ကိုရည်မှန်းပြီးကာလဒီတရားဒီတိုင်းဆွမ်းဆန်းတဲ့လူလို့ဒီထိုက်တန်တဲ့သံဃာတွေကိုကျွေးမွေးအပေကံညွမြဖုံဖုံသူကြဆိုတဲ့ဥစ္စာဒီတဲ့အမတန်မြတ်တဲ့ဝိသုဒ္ဓိဖြစ်တဲ့နိဗ္ဗာန်ကိုအာသောတရားကုံကံနဲ့ဝိသုဒ္ဓိဖြစ်တဲ့နိဗ္ဗာန်နဲ့တစ်ဆက်တည်းဖြစ်အောင်တပည့်တော်တို့ရကြံလို့လူတန်းပါကြီးဟာအမှန်ရှင်းတော့တယ်ဟုတ်ပါဘူးဟောမရှင်းဟဲ့ခိုင်းတာဖြင့်ဓမ္မတွေရည်စက်ချတော့မယ်နော်ကဲဉာဏ်ရရက်ကခိုင်းကြ7မိနစ်ကျန်တယ်ဘန္ဒီရှင်ဘုရားမယံကျွန်ုပ်တို့သည်ဘယံကျွန်ုပ်တို့သည်ဆိုတော့တပည့်တော်ကအကုန်ပဲယာဂရီယာဂသာရှိကုံသောဧကဒတ္တကိစရဝသမီးတို့ဖြင့်ပฏิပိရိသံလွန်ကဲညှင်းစဲနေစေနေထသောဒီတရားဓမ္မတွေဒီထဲမှာအကောင်းပြောင်းမှန်ပါဘူးသတ္တမီးလောင်နေတဲ့ပုဂ္ဂိုလ်ကြီးပဲ။မှန်ပါဗျာ။ဒီတဲ့ငဃာဓမ္မတွေဘာဖြစ်နေကြ။မှန်ပါဗျာ။သတ္တမီးမသိမှဆိုတဲ့တွေ့တခါတည်းလောဘမီးရလောင်။မှန်ပါဗျာ။တခါတည်းကျတော့မကျေနပ်တဲ့ဒေါသမီးရခန္ဓာကြီးပဲလောင်။မှန်ပါဗျာ။မီးရခန္ဓာရဲ့ဖြစ်တာကူ။မှန်ပါဗျာ။တခြားလူကူးလောင်မလားကို့လောင်နေမှာ။မှန်ပါဗျာ။လောဘမီးရဟာရယောက်ျူပေါ်ဖြစ်တယ်ဆိုတော့ဘ ਹੁ ချက်မှနေစတော့တာပဲ။မှန်ပါဗျာ။ဘ ਹੁ ချက်မှနေစောက်တော့ခြေတော့လည်းလောင်မှာပဲကောင်းလည်းလောင်မှာပဲဝန်းပိုက်လည်းလောင်မှာပဲ။မှန်ပါဗျာ။သောတာမီးကလည်းဘုရားရှင်မှာမှာသွားပြီးဆွဲတယ်။ဒါပြန်အောက်လောင်ထက်လောင်ဆိုတော့ကြံရရှိသေးတယ်။ဒါပြန်တရားဓမ္မတွေခန္ဓာကိုယ်ဟာမီးလောင်ခံနေရတဲ့မီးလောင်စားခန္ဓာကိုယ်။သဘောကျ။ဒါနဲ့မောဟမီးကလည်းမသိတဲ့မီးကဝိဇ္ဇာကလောင်တယ်လေဘုရားရှင်မှာနေလောင်တော့ခေါင်းကလည်းအကုန်ကြောင်းတာ။သောကမီးကလောင်လိုက်တယ်ဆိုတော့နားရတဲ့လောင်တာလားဝန်းထဲကနေပြီးရင်ကလောင်ပူတာလားစဉ်းစားကြည့်ပါအဲဒီကတော့ဘုရားမအနေလောင်တော့ကြောင့်ဒကာရမတို့တောကမီသွေးရင်လည်းဆိုလို့ရှိရင်ဒီကုလုံးတော်မှာပရိဒေဝမင်းငိုကျင်တယ်ဆိုတော့မျက်ရည်ကိုဒီချံထွက်လာတာဝန်းထဲကမဆန့်မထွက်လာဒါရင်ဝန်းထဲကလောင်တာပဲဆိုတော့သိကြရတာဒုက္ခမီဆိုတော့စိတ်ဒုက္ခကိုယ်ဤဒုက္ခတော့မရှိဘူးအေးကိုယ်ဤဒုက္ခကလည်းချွေးတယ်များဆက်လို့စိတ်ဒုက္ခလည်းဝန်းထဲကပြည့်မပြည့်စုံမှမလားဆိုတော့မကျေနပ်မှုတွေကမရှိဘူးလားအဲ့တော့တကူလုံးမှမလောင်ဘူးလားသဘောကျပြီနော်ဒုက္ခပရိဒီဝဒုက္ခဒေါမနသာလောဘဒေါသမောဟဒုက္ခပရိဒီဝဒုက္ခဒေါမနသာဥပါယသဆိုတော့ရှင်းပြနေပြီဇာတိသရမရဏမင်းနဲ့ပေါင်းတယ်အဲမီးလောင်စားကခန္ဓာတစ်ခုပဲမီးကဆက်တမီးဝိုင်းတာတဘောကြဒီကံကကိုကြီးဗန်မီးများလောင်ဆက်တမီးလောင်နေတော့ခန္ဓာကိုကြီးကိုယွံခြင်းမုံခြင်းပြင်းခြင်းညင်းွေခြင်းရှိသည်ဖြစ်ပါ၏ဒီမီးတွေသိညာငင်းရဖြစ်တဲ့နိဗ္ဗာန်ရင်မှန်းပြီးဤစေရီဒီသာကိုယ်ွယ်ဤသံလေလှူဒန်းဒီဖေးချိုးဆက်ရှိတို့ကိုလှူဒန်းပေးကမ္ပါ၏လို့ပြောတာ
ဆက်တမင်းငိမ့်ရဂျင်းဂျင်းလို့လောက်တာဘာလို့လောက်တာပါလဲဘယ်သမီးပါလဲအဲဆက်တမင်းငိမ့်ရင်တော့လောက်တယ်လို့တခါတော့ကြောင်းတယ်ဒါရင်ရာဂရီရာဂဆောရှိကုံတော့ဧကတတကိစ္စရပါသောမိတို့ဖြင့်ပฏิပိလိတံလွန်ကဲမြင်စေနေစေနေထသောဒီခန္ဓာကြီးကိုဒါငိမ့်ညံလွန်လို့လူကမ်းပါတယ်ဗျာဆက်တော့ဆက်တမင်းကမိခန္ဓာကလောင်စာလောင်စာသိမိငိမ့်တာရည်မှန်းပြီးဒီကလာလူကမ်းပါကြီးလောင်စာသိမိငိမ့်တာကိုသတ္တမေးရပါတော့မိခန္ဓာကြီးကဘိုးတချို့များလောင်တိုက်တဲ့တရားဓမ္မတို့ညီတို့များတုတ်ခနဲ့ကြသဘင်လေးမှာဖိုးရနေရှိတယ်မျက်လုံးနဲ့များရဲနေသွားချက်ချင်းလောင်တယ်ချက်ချင်းလောင်တယ်ဘာဖြစ်တုံးကိုချက်ချင်းမေးရပါမေးရဘူးလားမေးရပါဘူးဘာဖြစ်လို့မေးရတော့ဆိုတော့မိလောင်တဲ့ချက်ကပြင်းလုံးလို့သဘောကျအဲ့ဒါကြောင့်လောင်စားနေမိအသိရှိသိညာဖြစ်တဲ့နိဗ္ဗာန်ဆိုတာဒါပါပဲအဲ့ဒါရည်မှန်းပြီးဒီကလာပြည့်တော့စေတီစီတဆွမ်းဆောင်များလူကမ်းပါကြီးကြောင်းပြကြောင်းပြနော်ညီငိမ့်ကျင်လို့ဒကာကျွယ်ရဘာမှလိုချင်တာမဟုတ်ဘူးလောင်စာသိရင်မင်းငိမ့်ကျင်တာပဲပြင်းကြပါလားကောင်းပြီသံဃာရာဗျာချာရပမာချာချာပိုက်ရတပြည့်စေဖြစ်နေတဲ့သံဃာရာဘေးကြီးကိုဘိဓာလွန်တရားကြောက်ကြပါဦးဒီဖြစ်ပြီသံဃာလေးတော့ပြပေးပါဦးမယ်ဒကာဓမ္မတွေကြောက်အောင်နော်ကြောက်ပြီလူမရဖုတ်တံဟောဒီဘက်ကနေပြိဿတွေနေတဲ့ဇာတိဟောဒီကဇာတာဟောဒီကဖြာတိဟောဒီကမရဏဒကာရမရနော်ဒီကဇာတိကနေသွားလိုက်တဲ့ဇာတိမိလောင်ပြီးဇရာမိလောင်ခံရဇရာမိလောင်ပြီးဖြာတိမိလောင်ခံရဖြာတိမိလောင်ခံပြီးတော့မရဏမိလောင်ခံရတော့တခါဇာတိပဲပြန်ကူးတယ်မကူးဘူးလားဇာတိမိဇရာဖြာတိမရဏနဲ့ဖြစ်မလို့ခင်ဗျားတို့ကဝိုင်းပြည့်ဖြစ်နေပါဗော။ဝိုင်းပြည့်ဆိုတာထောပေါက်ရှိရဲ့။ထောပေါက်ဆင်းပေါက်မရှိသောကြောင့်ဩဒါဖြင့်ဒုက္ခဆက်သာလဲနေတာပဲဆိုတာသိကြ။အဲဒီဒုက္ခဆက်ရခြင်းမှလဲခြင်းကိုရက်ခြင်းကိုအလိုရှိတဲ့အတွက်တပည့်တော်တို့ဒီဣသေရီတိထာဤသံတဲ့လူတန်းပါ ਈ ။ဒီဒုက္ခဆက်ကြီးရက်ခြင်းမရှိဘူး။သဘောကျ။ဒုက္ခဆက်ကသူများလဲနေတာကလူရှင်လဲနေတာ။အဲ့ဒီဒုက္ခဆက်ရခြင်းမှာအပြစ်သာရခြင်းလို့ဒီဖျားဒီတားဤစံတဲ့လူတိုင်းဤသင်္ခါရလူတိုင်းပါဤရှင်ဖျားဒုက္ခဆက်ရခြင်းနာမတော်ဒီလိုဘာမှမရှိဘူးဒီလိုစိတ်ထားပြီးဟူရမယ်ရှင်ညာသံဃာရဗျာချာရပမာချာချပိုက်ဖြစ်ဆက်ဖြစ်နေသံဃာကြီးကိုပိတာလွန်တရားကြောက်ကြပါကုန်ဒီဖြစ်တော်သူသံဃာပေးပြမှာမဟုတ်တာကံရကုန်ဒီဖြစ်နိဗ္ဗာန်နိဗ္ဗာန်ချမ်းသာမြတ်ကြီးကိုတသိကရဏကာရဏမကြံတင်ဆိုလင်ကုမြောက်တော့ရွေးမျက်မှောက်ပြုပါခြင်းကျူငါညာနာသကုဏညာမင်းညာသကုပြန်ကိုေသံတော်ဆောင်မိတသိတော်မူသည်ရှိတော်ဘုရားညာနဲ့ချာဘေကွေသံရာဘေးဘရားတွေ့ဆောင်ရှိတော်လေရှိကြောင်းသောသရကောင်းပေါင်းတို့ပုံညာကောင်းမှုကုသိုလ်များသည်ဒုက္ခနာနိဗ္ဗာန်သုံးတန်သောချမ်းသာကြီးကိုစနေသည့်ဖြစ်စေတိုင်းအများတို့ပြုတဲ့ကုသိုလ်စေနာကလူချမ်းသာငါချမ်းသာနိဗ္ဗာန်ချမ်းသာသုံးမျိုးတော့ပေးပါမယ်မယူရရင်အလကားမဟုတ်တာရမှာယူရရင်ဟုတ်တာရမှာမယူရလို့ရှင်လူချမ်းသာနာချမ်းသာယူဒုက္ခသစ္စာဖြစ်မှာနိဗ္ဗာန်ချမ်းသာယူဒုက္ခသစ္စာဖြစ်မှာအဲ့တော့နိဗ္ဗာန်ချမ်းသာတစ်ခုကိုသာလင်ဘုရားကຢာကောင်းတာကိုပြောညာတယ်လေကိုကရွေးရအောင်မှာသဘောကျຢာတာကတော့ချမ်းသာသုံးမျိုးတွေရမှာသို့တော်တရားဓမ္မတို့ချမ်းသာသုံးမျိုးဖြင့်ဖြစ်နေတာချမ်းသာရှိချမ်းသာလင်ချမ်းသာကောက်ကနှစ်မျိုးပါလူချမ်းသာနတ်ချမ်းသာကဒုက္ခသစ္စာနိဗ္ဗာန်ချမ်းသာကဒုက္ခသစ္စာအဲ့ဒီချမ်းသာတစ်ခုကိုသာရလို့၍တိသကုပ်ွယ်လူသမ်းပါ၏သဘောကျသုခလုံနာနိဗ္ဗာန်သုံးတန်သောချမ်းသာမျိုးကြီးကိုဇနေတိဖြစ်စေရ၏ဒီသောဝုဒ္ဒံသုံးဆရာသောသတ္တတိကောင်းစွာဟောကြသောစကားရကိုမနတိကတဝါမလုံးနှင့်ဆိုင်ပဲ့မိကြကုန်၏ဖြစ်၏သီတရဏေနာသရဝံသုံးပါးနဲ့သာရောပင်စသီလာနိအင်္ဂါ၅ပါးနဲ့ပြည့်စုံသောကိလ္လာရောမြတ်ရှိကိုဓမ္မရေတော်ကနေတော်ကောင်းစွာခိုင်းသောသည်ဖြစ်၏။ဣမာနိစေရိယံဤစေရိစိတ်ကိုသဗ္ဗတတနာလုံးသောပုဂ္ဂိုလ်တွေအားဝါလုံးသောပုဂ္ဂိုလ်တွေပူဇနာထာယာပူဇော်စေခြင်းကြောင့်သိသေးရမှတည်တာတည်ချကိုပါ၏။ဘုရားဆိုတာဘုရုလူတာမဟုတ်ဘူး။အားလုံးကိုပဲကိုတည်ချလိုက်တာပါပဲ။ဘုရားမပိုင်ဘူးနော်အားလုံးပူဇော်ပတ်သကိုတိချကုပ်ကလေးတာပဲ
ထာဝရတို့မှာတပါးအိမန်နေတရားမှာဒါတပါးဝတ္တိနိဖယားဤဆံရံဖြစ်တဲ့တရားမှာဒါတပါးဝတ္တိကိုတန်တသာတန်ဃာရောမြတ်အားအဲ့ဒါကလည်းတန်ကြီးကပဲဖြစ်သွားကြောင်းတန်ကြီးတွေနာမဘာနာဆိုတဲ့အချိန်အစည်းဆုံးတော့အလှူပဲလို့ဦးဆံတော်ခန်းကမှတ်ရအောင်အလှူတကအလှူတွေမှာတန်ဃာလှူတဲ့လူကမျိုးဆုံးပဲဘုရားလှူတဲ့တန်ဃာလှူတာကမြတ်ဘာကြောင့်လို့ဘုရားပါသွားလို့မှတ်တယ်တန်ဃာလည်းဘုရားရောသွားပြီတော့
ိုင်းဒီနေ့အားလုံးသူတို့လည်းသံဃာတွေဖြစ်နေတော့သံဃာရင်းများမှတ်ပါလားဆိုတဲ့တိုင်းသံဃာလူရတယ်ဆိုပို့ဖို့ပြီးကျိုးနိဗ္ဗာန်နီးတော့တယ်ရောက်အောင်ကြိုးစားရင်ညံ့ညံ့အားပေးလိမ့်မယ်ဆိုတာသေချာမှတ်ပါမှန်ပါပါဘုရားဒီမန္တရရမတာတဘဝတိဒီသီတရရမတာတဘဝဤသို့ကိုသံဃာတော်သံဃာတော်များအားဖြင့်မှနိဗ္ဗာန်ရှိမယ်လူရပါရှင်ပြာဗန္တိရှင်ပြာဤနာဒါနာပုညင်ကဤကဲ့သို့ပြည့်စုံသောကုသကံစေနာကြောင့်လောင်းဤနာသီလပုညင်ကဤကဲ့သို့ဆောက်ပြရသောကုသကံစေနာတို့ကြောင့်လောင်းအင်းကြီးတဘဝသောပုညေဤသအနမတကသံဃာရာဆက်ယခုဘဝတရားပြုလို့ရှိဘူးကဲ့ကြသောကောင်းမှုကုသကံစေနာတို့ကြောင့်၎င်းမယံတိရတိရမရတိအဇာတိမရိတိမနိယရှင်စစ်ဖြစ်သောအဇရံမအိုယရှင်စစ်ဖြစ်သောအမတံမသေးယရှင်စစ်ဖြစ်သောဒေဝံဇာတိသရဗျာတိမရဏသတိထောင်တောင်ပေပေါင်းတို့ကောင်းကောင်းကြီးငြိမ်းချမ်းရဖြစ်သောနိဗ္ဗာန်ချမ်းသာမြတ်ကြီးကိုအိသိတဝရေနာလိုရှိအတော့နာသောသူမြာပေါင်းနဲ့သစ္စီကရေယာမမညူမြင်စောလင်ကုမြောက်တော့ရပြီမျက်မှောက်ပြုပါပါလေရှင်ဗျာဗန္တိရှင်များဣမသိုက်ကောင်းမှုကံပါရန်ဖို့ခုနဝိသေးတရဏံဂုံကျေးဇူးအဖြင့်သူကြီးမလာလို့မာတာဝိတုနဲ့ဆိုမိခင်ဖခင်တို့ကလည်းကောင်းအာစရိယနဲ့ဆရာဆရာသမားတို့ကလည်းဣမသံပရိသန်နဲ့ဆိုယခုစီဝေကြွရောက်လာကြတဲ့ပရိသတ်တို့ကလည်းကောင်းယမယာဇတ်သတ်ဆံငရဲဆောင်ကြယမနာလောင်အေတိန်သာဝေ30ဘုံ၌ဆရံဒါနံကေကိုကိလျှောက်သည်တွင်ကျင်လီပြေးသွားရင်နေကြလေကုန်သောသဗ္ဗတတ္တနိသာလုံးစုံသောတ attva ပေါင်းတို့ဝါဒီပါစေမရေဇွတ်သွန်ချာမြာပုပါကုန်ဤဆိုတော့တဝက်ပြေးလိုက်တာ1900ယင်သူတို့2000ယင်1000သူတို့ပေးတာပေးလိုက်ခြင်းကြောင့်ရောက်သလားလို့နေတော့ဘုရားသခင်ကိုယ်တော်ကပွာမရော့ပါဘူးနေတိုင်းထွန်းကြတယ်ဆိုသူများလာပြီးဒီနေ့လေးလာညတော့ကိုယ်ဝိတိုင်းမီးရော့သေးလားပေးတော့ပေးတယ်မရော့ဘူးလို့ငါတဝက်ကြံကြံတော့တယ်လို့ငါဥခတ်တော်ဆက်ဒါခန့်တော့မှတ်မယ်ပွားပြီးတိုးလာသဘောကြပါစေရမရေစွတ်တန်ကြမှာပါဒေသတ္တသုသတ္တဝါပေါင်းတို့သည်အမေကျွန်ုပ်တို့နဲ့တမန်သတ္တုတမများပုညပါကံကုသိုလ်စုကောင်းမှုဖို့ကိုလဘိတ်တော်အတူတူအမျှရကြကုန်သည်ဖြစ်သုခိတာကိုစိတ်ငဖျားချမ်းသာသာရှိကြကုန်သည်ဂုရိတာပိတိမောင်သော၏ဝမ်းမြောက်သောစိတ်ရှိကြကုန်သည်ဘဝန္တုဖြစ်ကြပါစေကုန်သတည်းအမ္မာ